ክርን ሰእዮብ። እላ ክርንኩም ክርን ሰእዮብ ታ። ክርንኩም ክርን ሰእዮብ ተለፍዝዮን አሰና፣ በአረብሳት፣ ባደር 4፣ 26 ኢስት፣ ፍሪኮንሲ 12054 ቬርቲካል፣ ሲምቦል ሬት 27500፣ ጅምዐት ወሰንበት ንኢሽ ለትትቀደም እት ገብእ፣ እብ ሸበከት ኢንተርኔትመ እግል ትታብዑ ወለትቀድሮ ሕር ራድዮ ቱ። ሰላም ዐለይኩም። ሓይሳም መተንስየትና ዮም 8 ኦክቶበር ሰነት 2021 ጅምዐት ቱ። ከናይ ዮም ክርን ሰእዮብ እግል ነአንብት አኽባር እግል እቅራ እግልኩም። እት ነዓር ስያሰት ወመሻክል እቅትሳድ ክሪት ለህሌት ሱዳን ለነብሮ ኤረትርዪን ላጅኢን፣ እበ እተ ደውለት ለሀላ መሻክል ስያሰት ወእቅትሳድ ዝያድ ትምቱማም ክም ህለው፣ እግል ሬድዮ ሰእዮብ እተ ሀበወ ሐብሬ አከደው። እትሊ ወቅት እሊ፣ ሱዳን እት ስያሰት፣ አምን ወእቅትሳድ መሻክላ ምን አምዕል እት አምዕል ዘይድ ክም ህላ እንዴ ሐበረው፣ ለኤረትርዪን ላጅኢን ዝያድ ህዬ ደሐን ላጅኢን ምነ ዐለቱ ክም ኬለመት፣ ወምስል እሊመ መናበረት እት ኩሉ ሰበት አኬት ስድት መንበረት ለሓልፎ ክም ህለው ሐበረው። እብ ፍንቲት እትሊ ወቅት እሊ እት መዲነት ከርቱም ልትርኤ ለሀላ ስረቅ፣ ዘማተ ወእቅትጣፍ እግል ላጅኢን እት መንበረቶም ተሐዲ ጋብእ እሎም ክም ህላ፣ ገሌሆም ሱዳንይን ስልጠቶም እንዴ ትነፈዐው፣ አምን ወመኻበራት ሕነ እንዴ ቤለው፣ እግላ ሓስል ለሀላ ዝሩፍ እት መንፈዐቶም ለአውዕሉ ክም ህለው ወአርወሐት ኤረትርዪን ላጅኢን እት ብቆት ክሪት ክም ህሌት ዔማታት ሬድዮ ሰእዮብ ሐበረው። እተ ሐልፋይ አምዔላት ለትጀረበ እንቅላብ ሕኩመት ወአሰሩ ለተላ እት ከርቱም ጃብራ እት ፍንጌ አንፋር ውሕደት አምን ወእርሃብይን ቶም ለትበህለው ለገብአ ዘብጥ ስላሕ፣ ከርቱም ዓመተን ወእብ ፍንቲት ጃብራ እት እኪት ሓለት ክም ህሌት ወእሊመ እግል ኖሱ እት ኤረትርዪን ላጅኢን ዐባይ መደረት ስቡብ ክም ሀላ፣ ክሱሰን እት ደዋይሕ ጃብራ እግል ብዞሕ ሰኖታት ለነብረው ኤረትርዪን እት ሐያቶም ወመንበረቶም ዐባይ ምሽክለት ስቡብ እሎም ክም ህላ ልትአመር። ውላያት ሸርቅ ሱዳን እብ ነአር ቀባይል ልትመሀጸ ሰበት ህለያ፣ ወእሊ ሕኩመት ሕሉል ሰበት ኢወዴት እሉ፣ ወላ መሻክል ምን ወቅት እት ወቅት እት ለአኬ ገይስ ሰበት ህላ፣ ዲብ ሸርቅ ሱዳን ለነብሮ ኤረትርዪን ዝያድ እት ርዕብ ክሩያም ክም ህለውመ ሐበረው። ሓለት ስያሰት ወመናበረት ለአፍረሀቶም ኤረትርዪን፣ ገበይ ለረክቦበ ሌጠ እበ ለሀርቦ ክም ህለው ዔማታት ሰእዮብ ሐበረው። ሓይሳም መተንስየትና እግል ዮም ዱሉይ ዐለ አክባር ዲብላ ታምም ሀላ። ምስል ክርን ሰእዮብ ትልሌኩም ሓይሳም መትንስያትና ዮም ሰለስ መውዱዕ ተጸበጥና ማጻምኩም ሌና። ሰልፍ፣ ኤረትርያ ለዐቤት ስጅን እት ዐለም እት ሐንቴ ለትብል አርእስ ለአዳሌ ዘዐት ሰእዮብ። ካልኣይ መውዱዕና፣ ሓለት ኤረትርዪን ላጅኢን እት መዐስከር ሸገራብ ላታይን ምስል ናሽጥ እጅትማዒ እስታዝ አቡ መሐመድ ለገብአት መቃበለት ካልኣይ ወነደንጎበ ክፋል። ሳልሳይ ወነደንጎበ መውዱዕና፣ ፊቃዶ ሰሐፊይን ወፈናኒን እብ ሑድ አዝዖታት እት ሐንቴ ለትብል አርእስ ለዳላ በርናምጅ መስኡል ምንቱ። አርእየትኩም ወመሻረከትኩም ዲብ እንስኤ እብ ዘዐት ሰእዮብ እግል ነአንብት። ኤረትርያ ለዐቤት ስጅን እት ዐለም። ስጅን ዶል ልትበሀል፣ እግለ ጀሪመት ለወደው ወቃኑን ለካለፈው ጀዛሆም ለነስኦ እታ ለትከሰሰት አካን ፍንቲት ተ። እት ስጅን ለልአቱ አንፋር ጀሪመት ለወደው ልግብኦ አው አክጣአት በሲጥ ለወዱ አው እብ ከጠእ እት ኢዘንቦም ለልትጸበጦ እት ገብኦ፣ እብ ቃኑን ናይለ ጻብጠቶም ለህሌት ደውለቶም ትግበእ አው ደውለት ብዕደት፣ ቀድየቶም እንዴ ትረኤት ለተሓከሞ ከጀዛሆም ነስኦ፣ አውመ ምነ ቃርበት እቶም ለዐለት ትህመት በሪ ገብኦ ከፈግሮ። እሊ ለዲብ እዲነ ለህለ ቀዋኒን እት ገብእ፣ ዲብ ኤረትርያ ዝማም ሕክም ጻብጠት ለህሌት ሕኩመት ላኪን፣ ምን እሊ ለትፈናተ እስሉብ እንዴ ትተበዐት፣ ለእሉ ጸብጠት መዋጥን ምክራዩ እንዴ አቅዌት፣ ኢርኤኮ ኢሰዐኮ እንዴ ቴለት ትትበረዩ። ጀብሀት ሸዕብየት ምን ሸዕብየት በህለት፣ ከም መዋጥኒን አብርያእ እንዴ ሐቀቀት ምክራዮም አቅዌት። እት መደት ንዳል፣ እብ ለትፈናተ አስባብ ለተጠፈቶም መዋጥኒን፣ አዳሞም ምን ዮም ዮም ገብእ ልትፈረጆ እት ልብሎ ወእንዴ ልታከው፣ ሕርየት ዔረት። ወሐቆ ሕርየትመ ለሸበ ምኖም አለቡ። እተ መደት ለሀ ልትጸበጥ ወእት ስጅን ሐቅቅ ለዐለ፣ ድድ ሰውረት ወሕርየት ኤረትርያ ገብአ እንዴ ትበህለ፣ አያዩመ ምን ገብእ እግል ልስአል ምኑ ነፍሱ ትሰምሕ እሉ ይዐለት። ሐቆ ሕርየት ወሸዕብየት ሕኩመት ገብአት ክም በህለትመ፣ ምናት መደት ንዳል ትወድዩ ለዐለት አከይ አፍዓል ኢጀመለት ሌጠ እንዴ ኢገብእ፣ እብ ለትኬለመ እስሉብ አተላሌት ቱ። እብሊ ህዬ፣ ብዝሓም አብርያእ ላሊ ምን መሳክቦም፣ ምን ሽቅሎም፣ ምን ጋሪቶም ወምን ሰፈሮም እንዴ ትቀጠፈው፣ ምክራዮም ቀዌት። ዳላብ አዳሙ እግል ልሰአል መጽአ ህዬ፣ ኢርኤነ ወኢሰምዐነ ሌጠ እበ መቅርሐዉ። ለገበት ትግበእ ሕኩመት ወኪለት መዋጥናተ። ለትቀጠፈ ምክራዩ ለትቀዌት ወአዳሙ እት ሕኩመት እንዴ መጽአ፣ ለሕኩመት ምስለ ሐቆ ይሀላ፣ ላዝም እት ሓዚሁ እግል ትትፈረር በ። ምስሉመ ህዬ፣ አርድ ሕኩመት ሐቆ ህሌት እቱ፣ እለ እንዴ ሐልፈ፣ መዋጥና ለለአቅጥጥፍ ሀለ ምን ገብእ፣ ለሓክመት ህሌት ሕኩመት ኢኮን በህለት ቱ። ዲበ ገብእ ለዐለ ተማሲል እቅትጣፍ መዋጥኒን ወመትበረዮቶምመ፣ ሸዕብየት ሰኒ ወአማን ፈሽለት። ለምጅርመት ህተ ሐቆ ኢገብአት፣ እግልሚ ተሓዚለ ምክራዮም ቅዊት ለህሌት መዋጥኒን ኢትፈረረት። እግልሚ ቱ ህዬ፣ እግል ገሌሆም መዋጥኒን ሰልፍ ስጅን ልትረአው እንዴ ዐለው፣ ሐረ ምክራዮም ለአቅዌት፣ እንዴ ትነስአ ኔስአዩ ለኢደላ፣ ከምክራዩ ለትቀዌት ወኔስአዩቱ ሕኩመት ክምተ እንዴ ተአመረ፣ አዳሙ ልዛየሩ ለዐላ፣ ወእዘ ዲብ አያ ህለው ለኢልትአመሮ ብዝሓም አብርያ ምክራዮም ቅዊት ህሌት። ብዝሓም መዋጥኒን ወክሱሰን ዲብ ሐረት መዓረደት ለህለው፣ ዝያድ 10,000 መዋጥን እንዴ ትቀጠፈው ምክራዮም ክም ቀዌት፣ እምበልሁመ ዲብ ኤረትርያ ዝያድ 360 ስጅን ክም ህለው ከትበው ልትሃገው። እሊ ተቅሪር መነዘማት ዐለም አው ተቅሪር ኤረትርይን እግል ልግበእ ቀድር። ዲብ እለን 30 ሰነት ዲብ እሙራም ወለኢተአመረው አስጃን ለሐቀው ወለሐቆ ለህለው መዋጥኒን ዝያድ 10,000 ቶም ሌጠ ዶል ልትበህል፣ እግለ ምን አካን እምርት ለትነስአው አብርየ እቦም ሌጠ ሐቆ ንትሃጌ፣ ለኢተአመረው ወምን ለትፈናተ አካናት አምበል ዘንብ ለትቀጠፈው ምዋጥኒን ህዬ አክል እዮም ገብኦ። ለእሙራም ለእምብሎም ህዬ እም አማን ዐደዶም ዳልያም ሕና፣ ዝያድ 360 ስጅን ዶል እምብል ህዬ፣ እምበለ እሙራም እት አካን ፍላን ህለው ለልትበሀል ለኢተአመረው አላፍ አብርየ መዋጥኒን ልትዐዘቦ እት ለህለው፣ ለእብ ዴሽ ወአምን ወጠን ለልትበሀል ለልትመቃረሕ አስጃን ህዬ ዐደዱ ምን ደልዩ? ዓመተን፣ ምን ኤረትርያ ለትቀጠፈው መዋጥኒን ዕልቦም ደልዮ አለቡ። እምበል እሊመ፣ ለዲብ ኤረትርያ ለሀለ አስጃን እክል እሊቱ እንዴ ቤላ ለልትሃገ ሀለ ምን ገብእ፣ ኤረትርያ ኢለአምር ወለ ሓክም እተ ለሀለ ሐሽም ዲክታቶር። ክመ ሽብር ምን ኤረትርያ ዓጭም ሽሂድ ብእተ ለእምብል፣ ሽብር ምን ኤረትርያ አላፍ መዋጥኒን አብርያ ለሐቆ እት ለህለው አስጃን ሀላ ተ። እሎም ቀጠፈው ከምክራዮም ቀዌት እምብሎም ለህሌነ መዋጥኒን፣ እነ ትነስአው ኔሳዮም ለኢደላ፣ ሙጅሪሚን እንደ ገብአው ጀሪመቶም ለኢሰፍተት እቶም፣ ወፍርዶም ለኢነስአው እት ገብኦ፣ ላመ እት ቤቱ ለዐይር ወልትፈረር ለሀላ ሸዐብ ኤረትርያ፣ ምነ ስጁን ለሀለ ሑሁ ፈርግ አለቡ። ዓመተን፣ እት መደት ሕክም ሸዕብየት ወመንባሀ ዲክታቶር እስያስ አፈወርቂ፣ ኩለ ኤረትርያ እት ስጅን ዐቢ ብድልት ህሌት። ሓይሳም መተንስየትነ፣ ኤረትርያ ለዐቤት ስጅን እት ዐለም እት ሐንቴ ለትብል ርእስ ዱሉይ ለዐለ ዘዐት ሰእዮብ ተ ለሰመ ጽንሐኩም ወዲብላ ታመት ህሌት። ምስሪ ምድር ልቤትከ አብከሌኒ፣ ረሰን ተርላሊ ወእታ ህሌ። ምስሪ ምድር ልብየትከ አብከሌኒ፣ ልብየትከ አብከሌኒ፣ ሐረሰኒ ሰርላሉ ዳሌት ቤኒ። ወምስሪ ምድር ልብየትከ አብከሌኒ፣ ልብየትከ አብከሌኒ፣ ሐረሰኒ ሰርላሉ ዳሌት ቤኒ። ወርሕ ሰነት ሐሰባ ወኢቀደርኮ እግል አስብር ወመረት ኢቤልዩ ምድር ወቁርበት ሐመት አለባ ህተ ትመርር ምን ሰብር ወእምበሌኪ ቀድር። ወርሕ ሰነት ሐሰባ ወኢቀደርኮ እግል አስብር ወመረት ኢቤልዩ ምድር ወቁርበት ሐመት አለባ ህተ ትመርር ምን ሰብር ወእምበሌኪ ቀድር። እትገኪ ሸማልዬ፣ እምበል ሸማል ምን ነብር። እትገኪ ሸማልዬ፣ እምበል ሸማል ምን ነብር። ኢቀደርኮ ሰፈላል፣ ሒለት ሰአንኮ ሰብር፣ ሒለት ሰአንኮ ሰብር። ወርሕ ሰነት ሐሰባ ወኢቀደርኮ እግል አስብር ወመረት ኢቤሪ ምድር ወቁርበት ሐመት አለባ ህተ ትመርር ምን ሰብር ወእምበሌኪ ቀድር። ወርሕ ሰነት ሐሰባ ወኢቀደርኮ እግል አስብር ወመረት ኢቤሪ ምድር ወቁርበት ሐመት አለባ ህተ ትመርር ምን ሰብር ወእምበሌኪ ቀድር። እትገኪ ሸማልዬ፣ ወሊብየ እግል ትሰፍለላ። እትላ ሐደ ላሊሁ ዐስር መረት ሳፈራ ወብዞሕ ጌሰ አቅበላ። እታ ህሌት ቤሌኒ ወአስተንተነ ወሰአላ። እታ ህሌት ቤሌኒ ወአስተንተነ ወሰአላ። እተ ገጀት ጋይስ ፍዲት ለቅዱይ ሰንደላ፣ ፍዲት ለቅዱይ ሰንደላ። ገናደለት አብ ሐሊብ ሸነን ትበል ክቡዳ ብሶት ልበ ሰውሊታ። ወለት እንሰ ነባይል ዐደ ቅቡብ ምን ንዋይ ወለት በርከ ራኪታ። ገናደለት አብ ሐሊብ ሸነን ትበል ክቡዳ ብሶት ልበ ሰውሊታ። ወለት እንሰ ነባይል ዐደ ቅቡብ ምን ንዋይ ወለት በርከ ራኪታ። ኢትበደለት ክቡዳ በዲር ደሀብ ሳፊታ። ኢትበደለት ክቡዳ በዲር ደሀብ ሳፊታ። ሕሽም ከምሰል እማታ ኢትወቀለት ክርንታ ወኢትሰከፈት ትንሴታ። ምስል ሪም ምድር ሊብየ ስካብ ከሌኒ፣ ሊብየ ስካብ ከሌኒ፣ ሀረሰኒ ሰርላሊ ወታህሌት ቤሌኒ። ኢቀደርኮ እግል አስብር ወመረት ዲብዬ ሪም ምድር። እንትግአኪ ሸማልየ ወእምበል ሸማል ነብር። እንትግአኪ ሸማልየ ወእምበል ሸማል ነብር። ኢቀደርኮ ሰፈላል ኢለሰአንኮ ሰብር። ኬረን ሰእዮብ። السلام عليكم ورحمة الله وبركاته. مرحبا بكم ሐይሳም መተንስየትነ። ዮም ምስል ኡስታዝ ወናሽጥ እጅትማዒ እንወዴ ለህሌነ ሙቃበለት፣ الأستاذ أبو محمد ዮም ተተላሌ ህሌት። ህተ ህዬ እብ ክሱስ ዲብ መዐስከር ሸገራብ ለልትረከብ ሸዐብነ ሓለቱ፣ መንበሮሁ፣ ሕቁቁ ዲብ ተዕሊም፣ ሕቁቁ ዲብ ዓፍየት፣ ሓለት ናይ ጠለበት ከፎ ክምሰል ትትረከብ፣ ለመዳርስ አክል አይ ተን ወለጀሀት ለመዳርስ ለትሸቄ ለህሌት ወዝሩፍ ለተዕሊም ወሙስተቅበል ናይለ ጠለበት ከፎ ክምሰል መስል እሊ ጠብዐን እተ ሐልፈ ክፋል ሀድጋም ዐልነ። ፈዮም ዲብ ካልኣይ ወናይ ደንጎበ ክፋል ህዬ ታርፍነ ለህለ ገሌ ገሌ እስትፍሳራት ምስል ኡስታዝ አቡ መሐመድ እግል ነተላሌ ቱ። መርሐበ ብከ ኡስታዝ አቡ መሐመድ። ሰልፍ ዴመ እብ ስሜት መተንስየት እግል ሐምደከ እፈቴ። ጠብዐን ኡስታዝ አቡ መሐመድ ለሓለት እትሳል ፍንጌነ ለህሌት ሰበት መረ ዋሕድ ሰዕበት ተ ወእግል ንትዋሰል እንቀድር ይሀሌነ። ሓለት ሸበከት አው ከማን ወሲለ ተቅጥየት፣ ካርጅ ተቅጥየት ገብኦ ዲብ አክተር አልአውቃት። ፈአዜ አነ ለበዕድ ለሓጃት ለእግል ንሰአል ምኑ ነሐዴ ለህሌነ፣ ክምኩም እንዴ አበልኩ፣ ኩሉ ምስል ሕድ እግል ከምክሙ እግልካቱ፣ ፈሐቴ መደት ኩለ ምስል ሕድ፣ ያኒ እንዴ ከተብካሁ፣ ኑቅጠት ኑቅጠት እግል መብርሂ ተሀበነ ዲቡ። ጠይብ፣ ዮም ለእግል ንትሃገ ዲቡ ለወጅብ ህዬ፣ ሓለት እጅትማዕየት ናይ ሸዐብነ። ሓለት እጅትማዕየት እንዴ እምብል ህሌነ እንከፎቱ፣ ያኒ፣ ጠብዐን መንበሮሁ ሸርሐናሁ፣ ለዝሩፉ ለሓለት ከመን ሰዕበት ክምሰልተ። ዲብ እለ ሓለት እለ ህዬ እንከፎ ተዓውን፣ እንከፎ ምስል እንከፎ ለተዓወን፣ ሐቲ ንቅጠት ለሸዐብ ለዝሩፍ እለ፣ ጠብዐን፣ ምስል ኢተዓወንከ ምን ገብእ፣ ወሕድ ኢሰዴከ ምን ገብእ፣ እግል ተሕለፍ ኢትቀድርኒ፣ ዲብ እለ ተቅይምከ እግል ተሀበናቱ። ካልኣይት ህዬ፣ ያኒ እርትባጥ ምስል ወጠኑ ከፎቱ። አጅያል ልትወለድ ጠብዐን፣ ጂል ለዐቤ ወጂል ልትወለድ፣ ወሕነ ሓለትነ ጠብዐን 30 ሰነት ዲብ ዘመን እሊ ንዛም ለሀለ ዲብ ኤሪትርያ፣ ወ30 ሰነት ቀደሙ፣ ያኒ እሊ ሳህል ኢኮኒ፣ ፈአጅያል ቱ፣ ፈእርትባጥ ናይ እሊ ሸዐብነ ወናይ እሊ አጥፋል ለልትወለድ ወለሸባብ እርትባጡ ምስል ለዐድ ኬን ከፎቱ፣ እለ ከማን ሽወየክ ወአብረህካሀ እግልነ። ክምሰልሁ ከማን፣ አክል አይ ቱ ለንዙሕ ጀዲድ ላጅኢን አክል አይ መጽእ ክምሰል ሀላ፣ ምኑ ህዬ ሀለ ሸዐብነ ዲቡ ንዙም ቱ፣ ካሰተን ህዬ እሊ ሸዐብነ ለእግልነ ለመስል ለሙስሊሚን ዓመተን ርኤናሆም ምን ገብእ፣ ጠብዐን ዐደም ተንዚም ቦም ለበዝሐ ምኖም። ፈእንዴ ትነዘመው ቱ ለሕድ ሰዱ ወምስል ሕድ በጥሮ፣ ወለ ኦሮት ከመስለን ግዋሬ፣ ምስል ግዋሬሁ ወለ ምስል መለሀዩ ወለ ምስል ቅሩቡ እንከፎት ለጠሪቀተ ተንዚሞም ከፎተ፣ ሕቁቆም ህዬ ምስል ምነ ሕኩመት ልግበእ ወለ ምነ ሙነዘማት ልግበእ፣ እብ አፍራድ አፍራድ ልሰአሎ ወለ እንዴ ትነዘመው ተ ልሰአሎ። ለእትጃሃት ለምኑ መጸው ህዬ ዲብ ኤረትርየ፣ ያኒ ንዙማም ቶም፣ እብ ዐዶታቶም ልግባእ ወሕድ ለአምሮ ሕድ ንዙማም ቶም፣ ወለ እበ ለመጸውከ ወከፎተ ለልትነዘሞ፣ ከፎተ ለሰከን ለልትሀየቦ፣ ፈእብ ምስተወ፣ እብ ሕክም እነ ህቶም እብ ዐድ ዐድ ቱ ወለ ዓመተን ዲብ ሕድ ቱ ለእሊ ወድ። አልምህም፣ እሊ ንቃጥ እሊ እብ ሐት ሐቴ እንዴ ከተብካሁ ኡስታዝ አቡ መሐመድ፣ እሊ እግል ቲደዩ እግልነ አነ እብ ብዝሑ ዲብ ከሌኮ፣ ፈምስል ሕድ እንዴ ከምከምካሁ፣ ለአኑ አዜ ረከብናከ ምን ገብእ ዶል ሓር እግል ንርከበከ ኢኮኒ ሰበት ወሲለት እትሳላት፣ ወአዜ አልምህም ፍርሰት እግል ሀበካቱ፣ እብለ ሙናሰበት እለ ህዬ ካልእ እንዴ ደገምኮ እግል ሐምደከ እፈቴ። ወትፈደል ኡስታዝ አቡ መሐመድ። ብስምላሂ ራሕማን ራሒም። መርሐባ ብኩም ራድዮ ክርን ሰእዮብ። አናመ ዮም እግል ሐምደኩም እፈቴ ወዶር ካህን፣ ያኒ መሻክልና ወሓጃትና ወለ ለትሐዜና ወለ ሓላትነ ልቡ ትሰአሉነ ለህሌኩም፣ ሕናመ እግል እበ ለእንቀድር እግል ንቀድም እግልኩም ሐምዴ ብዞሕ ቱ ወእግል ሐምደኩም እፈቴ። بالنسبة للحالة الاجتماعية ለእግለ ሙጅተመዕና ወእግል ሸዐብና፣ ያኒ ወኻሰ ሸዐብ መንኸፈዳት ኤረትርያ ወሙጅተመዕ መንኸፈዳት ኤረትርያ፣ እሊ ሸዐብ እሊ ጠብዐን ዲብ መዐስከራት ላጅኢን ብዞሕ ጸንሐ፣ ወመዐስከር ከሸገራብ መዐስከር ገዲም ቱ ከመ በዲር እምቤሉ ተ። እሊ ሰበት ብዞሕ ጸንሐ ወገዲም ቱ፣ ገሌሁ ቀደም ሕርየት ለመጽአ፣ ወገሌሁ ግረ ሕርየት ለመጽአ፣ ወገሌሁመ አዜ ቅሩብ ለመጽአ ሰበት ጋር ሙጅተመዓት ብዞሕ ሀለ ዲቡ፣ ወሓላቱ ልእጅትማዒ ገንሐከ ምን ገብእ፣ ያኒ ዲብ ሙናሰባቶም፣ ህዳዮም፣ ፈረሕ ወከረህ ዲቡ ርኤካሆም ምን ገብእ ምስል ባጥሮ፣ ወዲብ አካን ቀብር ብዝሓም ትርእዮም፣ ወአካን ህዳይ ዲቡመ ማሻአላ ምስል ባጥሮ ትርእዮም። ለአኑ እሊ ሙናሰባት፣ እሊ ሙናሰባት እጅትማዕየት ቱ ጠብዓን፣ ምን ረዪም ወቅሩብ ለአዳም ለሐይድ መጽእ ዲቡ። ወእሊ ሙናሰባት እሊ ሄኒ ወለበጥረት እለ ሄኒ ከማን ብዞሕ ቱ ለጀብሮም ዲበ ሐቴ ምነን፣ ያኒ አዳፍዕ አዲኒ፣ እስላም፣ ሙስልሚን ሰበት ገብኡ ወዲን እስላም ሄኒ ዲን ተአኺ ወመሐባ ወሰላም ወተአሉፍ ወተካቱፍ ሰበት ገብአ። እብሊ መዕናሀ ህዳይ ሀለ ምን ገብእ ብዝሓም ትርእዮም ዲብ አካን ህዳዮም ወሞትመ ህሌት ምን ገብእ ኩሎም ባጥሮ ገይሶ ደፍኖ ወሰብ ማይት እንደ ጌሰው ከማን ዐዛሆም ወዱ ወአልፋትሖም እንደ ወደው ረቢ ልርሐም ልብሎ ወምስል ባጥሮ ትርእዮም። ካልእ ከማን ምነ ዳፌዕ ዲን ወኬን ጂርነት፣ ጂረት ህሌት ወዕሽረት ህሌት፣ ለአኑ ብዞሕ ሰበት ጸንሐው ምስል ሐይት፣ ያኒ ዲ ምን ናሕየ ዲ፣ ያኒ الحالة الاجتماعية አው እጅትማዕያቶም ሰኒ ቱ ወምስል በጥሮ እግል ቲበሎም ቀድር፣ ለአኑ ያኒ ከመ ለእምቤ ዲን ጀብሮም እቱ፣ ወጂርነት ጀብሮም እቱ፣ ወዕሽረት ጀብሮም እቱ። أما بالنسبة للوقفة بتاعتهم مع بعضهم البعض في حالات تانية، مثلا لاجئين قديم هለው ولاجئين جديد، ብዛት ሙጅተማዕነ፣ ሙጅተማዕ ሙንከፈዳት ኤረትርያ፣ ላጅኢን ጀዲዳም መጽኦ ሀለው፣ ዶል ሰምዖ አው ዶል ልርኡ፣ እንደ ትቀዳደመው፣ እንደ ጌሰዎም፣ መርሐበ ብኩም፣ አብሽርኩም፣ ሕናመ ሐውኩም እንሰር ጸንሐናኩም እንደ ቤለዎም ልትከበትዎም ወለሐዱኖም፣ ያኒ ኢልትርኤን እሊ ነሻጥ እሊ ይሀላ እግል ቲበል ቀድር። እሊ ሄነ ሰበቡ ከማን ያኒ በስ እሉ ተአምሩ ወለሰሜከ እንደ መጽአ መጠካ ወበዲሩ ለገስዴካ አካንከ እንደ አመረ ጀዲድመ ምን ገብእ እንደ ልፈትሽ ወእንደ ልትሰአል በጽሐከ አዳም ከገብእ ሖከ ገብእ። ላኪን ሙጅተማዕናቱ ሙጅተማዕ ሙንከፈዳት ቶም፣ ውላድ ሙንከፈዳት ቶም እንደ ቤለውከ እንደ ጌሰው ልትከበቶም ወለሐዱኖም ለነሻጥ እሊ ይሀላኒ። እሊ ሄነ ለሰበቡ አና ያኒ ሸክስየን ሚ ቱ እግል ኢበለ ቀድር ዐደም ተንዚም ወዐደም ያኒ አፍካርና ወተንዚምና ወያኒ ምስል ኢሀላኒ ኦሮት ከፍክረት ናይ በኑ። ሶዳን ሐቆ መጽአ ፍክረት ናይ ኖሱ ወረአይ ናይ ኖሱ ወበርናምጅ ናይ ኖሱ ወራርሐቱ ለልሐልል እቡ በስ ሌጠ እቡ ማጽእ ገብእ። ወምን እሊ ዲብ ናይ ሑሁ እንደ ሐልፈ ናይ ሑሁ እግል ለአምር ኢቀድር ወናዩ ናይ ሑሁ እንደ አሰአለ ከማን አናመ ቅነ እንደ ቤለ፣ ያኒ እንደ ትነዘመ፣ እንደ ረአይ ኦሮ እንደ ወደ ወበርናምጅ ኦሮ እንደ ወደ ለገይስ ሸዐብ ቀደም እለ ይሀላኒ። እሊ ሄነ በዲር ምን ኬን ምነ ወጠኑ ምነ አካኑ ሰበት ኢመጽአ እቡ እንሰር ከማን ኢወድዩኒ ወዋዱ ይሀላ ወገድሮ ይሀለው ለአኑ በዲር ዲብ ረአስከ በርናምጅ ናይ ተንዚም እቡ ማጽእ ምን ገብእ እንሰርመ እግል ትውዴ ትቀድር። ዩምክን ፌን ፍርሰት ለኢረከብከ፣ እንሰር ዩምክን ወትረከበት። ያኒ እንሰር ዛቱ ዩምክን ፍርሰት ወረክበው እግል ልትነዘሞ ወሕድ እግል ለአስእሎ ወረአዮም ኦሮ እግል ልውደው ወቀድረው እብለነ። ላኪን እሊ ዲብ እሊ ሽወየ ደዒፋም ቶም። ከመ ቤለከ እጅትማዕያት ለናይለ ዲን ወናይ ጂርነት ወለናይ ዕሽረት ናይ ህዳይ ወናይ ፈራህ ዲቡ ብዞሕ ትርኤ። ላኪን እሕትዳኖም እግል ሐይድ ወበጥረቶም ምስል ሐይድ ላጅኢን ጀዲዳም መጽአውነ ውላድ ሙንከፈዳት ቶም እንደ ቤለው እንደ ትባደረው እቶም እንደ ሳበገው እግል ልትከበትዎም እግል ልትሐደርዎም ወላ በርናምጅ እግል ልውደው እግሎም። ያኒ እሊ ይሀላኒ፣ እሊ ሰበቡ ከማን ዐደም ተንዚም ቱ እግል ኢበል እቀድር አነ። ካልአይት ሄኒ ኑክተት ናየ እርትባጥ አጅያል እበ ወጠን ዲበ እግል ንትሃጌ ቤነ ምን ገብእ፣ አጅያል ፍዕለን ክመ እሉ ቴልኩም፣ ያኒ መዐስከር ገዲም ቱ ወሰውረት 30 ሰነት ቀደም ሕርየት ጸንሐት፣ ወ30 ሰነት መ ዲመ ምስለ ንዛም ለዐድ ሀለ ጸንሐት ህሌት። እሊ አጅያል ብዞሕ ለትወለደ ሀለ ዲቡ። ገሌሁ ኬን እንደ ትወለደ ለሰውረት ለንዛም እሊ ለለአምር እንቱ መጽአ፣ ወገሌሁመ እንሰር ለትወለደ ወእንሰርመ ምን ወለደ ለንዛም እሊ ቃዊ ኢኮን ወስኒናሁ ወኪናሁ። መብዛሕቱ ለአጅያል እሊ ናይ 60 ሰነት ሕውድ ኢኮን፣ መብዛሕቱ ናይ እሊ አጅያል እሊ ናይ 60 ሰነት ኸምሰ ጂል ምኖም ይምክን ኩሉ ለንዛም እኪቱ ወሰኔቱ ለለአምር ገብእ። ገሌሁ ለአኑ መዐስከራት ዲብ ለዐላ ከመ ለቤነ በዲር ገሌሆም እብ ዐውደት እንደ ጌሰው ለአቅበለው ሀለው፣ ወገሌሆም እንሰር ወለደው ወእንሰር እስክ ዐድ ሀለው፣ ላኪን ለንዛም ቃውያም ኢኮን ወለወጠኖም ቃውያም ኢኮን። ወእብ አክባር ሰምዕዉ፣ ምን አዳሞም ሰምዕዉ፣ ምን ሐዎም ሰምዕዉ፣ ገሌሆም እንደ ጌሰው አቅበለው፣ ገሌሆም ሄኒ፣ ያኒ እብሊ ወሳኢል ወእብ ህጅክ ወእብ ደግም፣ ያኒ ወእብ ታሪክ ወጠኖም እርትባጦም እቡ እኩይ ኢኮን፣ ወለአሙሩ ወቅዌቱ አለቦም፣ ወላመ ንዛም ለሀላ፣ ያኒ እኪቱ ወሰኔቱ ቃውያመ ኢኮኒ ወለአሙሩ። እግል ኒበል እንቀድር። ብንስበ አተዋፉድ ብንስበ ለልሙሃጅሪን ምን ኬን ለመጽኦ ለለሃጅሮ እስክ አዜ ለለሐዘት ለአዜ ህሌናሃ ሑዳም ይሀለውኒ፣ ወብዛት ፊ ልፈትረ ልአኪረ ዲ፣ ያኒ ተዋፉድ ብዞሕ ሀላ፣ ካሰ ፊ ሸሪሐት አሸባብ። እሎም ከማን ሰበቡ እነ አዜ አያም እሊ እበ እንሰምዖ ህና ዲቡ ከሻት ሀላ፣ ልቡሎም ከከሹሾም ወዐሳክር እንደ መጽአው ምን ዐዶታት ለሞሞም ገሌ ጠለበት ምን እንቱ ድራሰት ምኑ ለአድመ ወገሌ ወገሌ ከማን ምን ዐስከርየት እንደ ዘሀጀ ለከብልል ወሐረ ምን ጀዲድ እግል ለልሞሙ ለሐዱ እብሊ ሰበብ፣ አደ ብዝሓም እሉ ለልትዋፈዶ ወለመጦ፣ እሎም ከማን ከብቴ ለልሐዱ ወእንሰር፣ ለእመት ለእንሰር ጸንሐቶም እግል ትትከበቶም ወእግል ትትሐደሮም ወእግል ተአትአምሮም ለበርናምጅ ለሀላ ወእንሰር ለገይስ፣ ያኒ ለልሐዙ ሸባብ ብዛት ሸባብ ሙንከፈዳት ከመ ለቤለከ፣ ያኒ እምበል ሀደፍ ምን ኬን ቀንጦ ወእንሰርመ ለነዝሞም ወለለርእዮም ወለለአሰምዖም አለቦም። እሊ በርናምጅ እሊ እግል ልትረከብ ወእግል ልግበእ እግሎም ላኪን ሕነ ብዞሕ ንተምኔ ወብዞሕ ንየትናቱ ወገደርነ ዲቡ ከማን እግል ንሽጌ፣ ያኒ ንየትናቱ እግልሚ ሸዐብ ነዘመ ምን ገብእ፣ ያኒ ብዞሕ ሕቁቁ እግል ለአምር ገድር ወዋጅባቱ ወሙጣለበት እብ ሕቁቁ ከማን ብሱረ ጀማዕየ ገብአት ምን ገብእ፣ እግል ልትነፈዝ እግሉ ቀድር ወእግል ልርከቦ ገድር እብል ወእሊ ለመስል ቱ። ለኑክተት ናይ እርትባጦም፣ ብንስበ ለልሙጣለበ ብሕቁቆም ብሱረ ጀማዕየ ብዛት ምጅተማዕነ ናይ ሙንከፈዳት እለ አለቦም ተ። እግልሚ፣ ለአኑ ንዙማም ኢኮን። በዲር ምን ኬን እንደ ፈርሆ ቀንጦ ወላ ፈርሀት እስክ ለእንሰር መጽኦ ትታለዮም ከረአይ ሕድ እግል ሀቦ አነ ረአዬ እግልከ አነ ቅነ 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 ሳደፈተኒ ከቀነጥኮ ምን ኬን ወእንታመ አናመ ቅነ ቅነ ሳደፈተኒ ከወይስ እደ እንሰር መጽአነ ዲብ እሊ በለድ እሊ ንተፍግ ከነአተሕድ ከንትነዘም ሐቴ እደ ንግበእ ኩለነ ውላድ ሙንከፈዳት ሕነ ኩለነ መሰለን ሙስልሚን ሕነ ሕድ እንደ ጠበጥነ ሕቁቅ ብነ፣ ሕቁቅነ ለኬን ሐገልናሁ እንሰር እግል ንርከቡ፣ ወእንሰር እንደ ትነዘምነ፣ እንሰር ረከብነ ምን ገብእ ምን ሐዲድ ዐድነ እንደ አቅበልነ ዶር ሐቴ እዴነ ወኦሮ ረአይ ሕነ ወኦሮ፣ ያኒ ጠለብ መጣልብነ ሐቴ እንደ ገብአት አቅበልነ እበ ምን ገብእ ሐሬመ እግል ትትነፈዝ እግልነ ትቀድር እንደ ቤለው ከትነዘመው ከአቅበለው ምን ገብእ፣ ያኒ ብዞሕ ወራትዓ እግሎም ዐለው ወብዞሕ ወረክበው ዐለው። እሊ ያለ ከመ እለ ቤለከ፣ ላኪን ቅነ እግል ልግበእ ሀለ እግሉ፣ ያኒ እግል ልትነዘሞ ሀለው እግሎም ወረአዮም ኦሮ ወከልመቶም ሐቴ እግል ትግበእ ህሌት እግለ እምብል ሕነ ወንየትናተ። ለአኑ ዐደም ተንዚም ሀለ ዲቡ ለሙጅተማዕ ለናይ ሙንከፈዳትነ። ሙቃረነት ወዴነ ምን ገብእ እበ ሙጅተማዕ ናይ ኤሪትርያ ወሸዕብ ኤሪትርያ ብስፈ ዓመ፣ ከሙጅተማዕ ሙንከፈዳት ወሙጅተማዕ ሙርተፈዓት ወዴናሁ ምን ገብእ፣ ሙጅተማዕ ናይ ሙርተፈዓት ለሸባቦም ምን ኬን ዶር መጽኦ ከሱዳን ዶር ለአቱ ከላጅኢን እንደ ገብአው ልጁእ ዶር ዲቡ ልሰጀሎ፣ ብሱረ ጀማዕየ እንደ ጣልቦ ወእንደ ልትሃገው ወከልመቶም እንደ ትሰማዕ ወጠለባቶም እንደ ልትነፈዝ እግሎም ትርእዩ። ለየንመ ወዱ በዲሮም ንዙማም እንደ እንቶም ሰበት መጠው ወሐሬመ እንደ ትገሰው ሰበት ልትነዘሞ፣ እጅራኣትነ አጊድ እግል ልትመም እግል ሀለ እግልነ ሕነ እንዴ ቤለው ጣለበው ወትሃገው ምን ገብእ፣ ለጅነት ለአፈግሮ ነፈር ነፈሬን ተላተ፣ ህግየ ናይ ኩሎም እንዴ ገብአት እንዴ አተፈቀው እንዴ ቀዱሞም፣ ሕነ መጣልብነ ቅናቱ እጅራኣትነ አጊድ አትምሞ እግልነ፣ ብጣቀትነ አፍግሮ እግልነ፣ ፎተስ ዲብነ አፍግሮ እግልነ፣ መሳሪፍ ሕነ እንቱም ተይቡናቱ ነፍዐነ ይሀላ፣ ከፌነ ይሀላ፣ ሕነ ቅነ እንገብእ ህሌነ፣ ማይ ነሐዴ ህሌነ፣ ምን ነሐዴ ህሌነ እንዴ ቤለው ሱረ ጀማዕየ ሰበት ልትሃገው ልትነፈዝ እግሎም ትርእዩ። ወለሙጅተማዕ ለናይ ሙንከፈዳት ላኪን፣ እለ ኑቅጠት እለ ዲበ ደዒፍ፣ ደዒፍ፣ ደዒፍ ጅደን ቱ። ወእሊ ዐደም ናይ ተንዚም ቱ ከመ እለ እምቤ፣ ዐደመ ተንዚም ብዶሕ ለአትሐግሎም ሀላ። ሕቁቅ ናይ ዲኖም፣ ዐቃኢዶም፣ ሙዕተቀዳቶም፣ ሕቁቆም ምነ ሙነዘመት ለመጦም እግል ለአፍግሮ ቀድሮ እቡ ለይሀለው ዐደመ ተንዚሞም ቱ። ሙስልሚን ወሸዐብ ሙንከፈዳት እንደ ባጥረው ሐታ ካን ዲብ አፍ መክተብ እንደ ተሃገው፣ ሕነ እነ እነ እናቱ መጣልብነ፣ መሰለን ተዕሊም፣ ሰሐት፣ መሳሪፍ ናይ ሸሀር ለትወዱ እግልነ ህሌኩም፣ ማይ፣ ሰከን፣ ያኒ ሕነ ከመ እሉ ነሐዝዩ እንቱም፣ ሕነ ቅነ ህለ መጣልብነ እግለ ሕኩመት እንደ ቤለው፣ ወላመ ሕኩመት እበ ዶረ ለአኑ ሰበት ሕኩመት ገብአት፣ ሐዲ ሕኩመት ሰበት ሀለው፣ ለሕኩመትመ ለሙነዘመት ለትከበቶም እንደ አስአለት እግሎም፣ ለሙነዘመት ሕቁቆም እግል ተምጥ እግሎም ቢሱረ ጀማዕየ፣ ኩሉ ኩሉ እንደ ሸጉ እንደ ባጥሮ ምስል ኢልትረአውኒ። ፈተንዚም ለለአትሐዝዮም ሸዐብ እንቶም፣ ያኒ ሀለው ወብዝሒ ሀለው ወዐደመ ተንዚም ብዶሕ እሊ ሀለ ዲቦም። ኑክተት አኪረት እሊ መሰለን፣ ተቅዲም ሰከን ብንስበ ለላጅኢን ብሲፈ ዓመ፣ ያኒ ሰከን እንሰር እግል ልትቀደም ገድሞ፣ ጠብዓን ዲብ ሰገራብ፣ ከም ለቤልኮ፣ ከም ዐስከር ገዲም ቱ። እሎም ለዲቦ ህለው በዲር ሙነዘመት ለሀበቶም ቱ፣ አብያት ዲቡ ሳክናም ቶም፣ ላኪን ሙነዘመት ሀበቶም ቱ እንደ ብለካ፣ ገጥዓት ናይ አርድ ለህይቡከ፣ ወቁጥየቲት መሰለን፣ 10 ነፈር ገብአከ ምን ገብእ፣ ሐምስ ነፈር ለኢተአተክብ ጎጥየት የምክን ሰለስ ዐራት አክለት ለኢትነስእ በኑ እግልከ ወሰልሙከ። ወእቡ እንተ ሰበት ዲቡ ህሌከ ወዲቡ ትገሴከ ወብዝሕ ዘመን ሰበት ዋድያም ሀለው በኑ ወለዐምሮ ወወዱ ኖሶም ዲበ ንምረቶም እለ ለህዩቦም። ላኪን ለልትሀየቦም አብያት ክምሰል ለልትሐዜ ኢኮኒ። ወእሎም ለአደማጽኦ የኒ ሙጅተመዕ እሰር ገብአ ምን ገብእ፣ እሎምመ ቤተት ቤተት ለህዩቦም፣ ወእሰር ለኢገብአ ሸባብ ሲንግል ለገብአው ለአጀራ፣ ወዲብ እስትቅባል ሀለ ዲቡ ለሳክነ እስክ ገብእ ፈቴሕ እግሉ አው እስክ እጅራአቱ ለአተምም ዲቡ ሰክኑ። ወእሊ ለመስል ቱ ምን ናሕየት ሰከን። ብንስበ ለልሙጅተመዕ ብታዕት አልሙንከፈዳት ሐቀነ፣ ሰራሐተን ክደ ሙጅተመዕ ዳይር ተንዚም ዐሻን የጠልዕ ሐቁ ወሕቁቁ ዲብ ዳክል ሱዳን እግል አፍግር፣ ሕቁቁ ምን ሙነዘመት እግል አፍግር፣ ዐመል ሓሪት ዐዱ ዶል አቀብል፣ ሕቁቁ ምን ዐዱ ወምን ወጠኑ ወዲብ አርደቱ ምን ሕኩመቱ እግል አፍግር፣ ተንዚም፣ ተንዚም፣ ተንዚም ለለአትሐዝዩ ሸዐብ ወሙጅተመዕ እንዱ እንቱ ሀላ፣ ወአነ አዜመ እግል ሐምደኩም እፈቴ፣ ወጀዛኩም አላሁ ኼር፣ ወሹክረን ጀዚለን፣ ራድዮ ክርን ሰእዮብ። እሊ ለመስል ቱ ሙጅተመዕነ ዲብ ሙንከፈዳት ሀላ፣ ወሹክረን ጀዚለን። ልጨበብ ሰው፣ ክብር አቁል ናይላ ይነከፈ ተቀውሰው። አተይኒ ጊሪል መቃቅ ንርት ወንቀርሰው፣ ተበይ ጊድ መገላንሱ ክም በኪል ሰተርሰው። ይለበኪው ድውየ አናድየው ይለርዲ ሸህዳ። እምበው ኩሌ ነበኺ ወንተ ተሬክ ጀርቁተው ተወሾሌ የሙክሲኒን ይተረዳ። ካብ የውዝኸ ንጉሹቕ ንየውዝኸ ጃርጉሹቕ፣ ሕጁ ባነ ትከትል ላዕሊ ሩኽ ከውክጹ፣ ወርምል የዋኑንሲ ሽዋነ ጎልጉጡ፣ ቲምታ ሰማር ሓትርኪን የስሉልት ንኩጡ። ዳብራ ዓጋብ የጊንዱ ንዕምር ስድር ንጡቕ፣ እብ ስብደው ጋበጊን አቃዊት አልከሽፍጡ። ታንታር ወድ በርዲት አንግን እንተ አገመና፣ የልብግም ያ ያቁማ ሰሰር ቢዮክተና፣ አወስ ደላይ ድራስ እግሊ ግንሲ ቆመላና፣ ማናኻ ተኪስነ ኡኖኹንካ ዓጋና። እዱም አኾክ ንርሙነ፣ ፋርሳን እትናጋና፣ ተለይጊካ እምበላ፣ በኳረውት ሸና። ዓፍየት እንገ ሕክም ግን፣ ዓፍየት ልንግን አበደው፣ ወሱኮው ትከፈንዲት፣ ተፈደ ብልበልከካው። ተከል ዘውስ ምኩዶ፣ ኳነ ሰውሲ ሀገጋ፣ ዐመረው ዝከረብቶ፣ ትጌርቲ ጓዝን ስጋው። ጋብየ ግን ምንሲ ብኒት ብራክ ዘለ፣ ጓዊት ግን ምልት ርሕ ጃረት ገወዝተላ። ጀረበ ኩን ይገኹት ኒገናግር ወላ፣ አይነ ናይ ዝመንተልምን ትምት ክራን አፍዓላ። ሕልል ፍታሕ ቅብሊ ወርከ፣ ተርደና ተርከ መርከ፣ ሐረም በጊዕ ዋንሰ ወከ ምሊቁና፣ ተኩበጋ የካ ከውን፣ ላወረበ ንኸትብሶ ለበከ። ሕልል ፍታሕ ቅብሊ ወርከ፣ ተርደና ተርከ መርከ፣ ሐረም በጊዕ ዋንሰ ወከ ምሊቁና፣ ተኩበጋ የኩላ ከውን፣ ላወረበ ንኸትብሶ ለበከ። ኤሪትርያ ገቢለት ናሪ ሒዲ ዐፈጁ፣ ዐለ ጀረብ ተኩና፣ ፍቴሕ ፊስቶ ከውድዱ። አዳም ሊንግ መስተላ መሀር ዝን እንደ ኮውሌ፣ ዳክስረና ነደምቢ ግንብሻክና የውየውሌ። ሹቕታ ክመ ተለይቶ፣ ሹቕታ ትላ ጀረበ፣ ወረ ሐኪም ተኸቶ፣ ወሪ ስምት ወረበ። ዋንካር ሰው ዝከፈልንን፣ ሬሕሴ ነገ ወርግዝኒ፣ ልርግግኒ፣ ንርግግኒ፣ ንር፣ ይና ሕሽም እብስኒ። ሕልል ፍታሕ ቅብሊ ወርከ፣ ተርደና ተርከ መርከ፣ ሐረም በጊዕ ዋንሰ ወከ ምሊቁና፣ ተኩበጋ የኩላ ከውን፣ ላወረበ ንኸትብሶ ለበከ። ሕልል ፍታሕ ቅብሊ ወርከ፣ ተርደና ተርከ መርከ፣ ሐረም በጊዕ ዋንሰ ወከ ምሊቁና፣ ተኩበጋ የኩላ ከውን፣ ላወረበ ንኸትብሶ ለበከ። ኬረን ሰእዮብ። መስኡል መን ቱ? መርሐበ ብኩም ሓይሳም መተንስየት በርናምጅ መስኡል ምንቱ። ምን እኒ እንዴ አትሌና ፊቃዶ ሰሐፊይን ወፈናኒን ብሑድ አዝዖታት ሐንቴ ለትብል አርእስ ለአዳለ መውዱዕ እግል ንቀድም እግልኩም ቱ። ክግል ዮም አወላይ ክፋል። እትሊ ናይ ዮም አወላይ ክፋል እብ ሰሐፊ አማኑኤል አስራት መብርሀቱ እግል ንህደግ ቱ። መታብዐትኩም እንሴ። እላ እት ሐንቲ ሕክም ሸዕብየት ለህሌት ኤረትርያ እብ ሕርየት ረአይከ ለኢተህይብ እተ ምነ አከየ ድወል ዐለም ጋብአት ህሌት። ዮም ዲብ ኤረትርያ ረአይከ እግል ተሀብ ወትትሃጌ እንዴ ኢገብእ፣ እብ ሕልምመ እግል ትሕሰብ ወትፈክር ለኢትቀድር እተ ደረጀት እንዴ ትበጽሐ፣ ክእነ ሐሰብኩም እንዴ ትበህለው ምክራዮም ለትቀዌት አብርየ ሑዳም ኢኮን። ኤረትርያ እት ሕር ሰሓፈት እብ ደረጀት ዐለም፣ ደንጎበ ኩለን ድወል አስክ ግረ ሽማል ኩርያ እንዴ ትረተበት፣ ክም ዘነብ እግል ብዝሕ ሰኖታት እንዴ ትሰሐብ ነብር ህሌት። ልብ ስሜት ሕር ሰሓፈት ወመስኡልየት ሐንቴ ለትብል አርእስ፣ አምበል ቃኑን ዋድሕ ለሚሳቅ ወጠኒ እንዴ ኢልሳደቅ ወእት ፍዕል እንዴ ኢልውዕል፣ ምን ሰነት 1996 እስክ ዮም 18 ሰብተምበር 2001 እግል ጥብዐት ሌጠ እብ ቀራር 90996 ስምሕ ዐለ። እዕላም ሕር እበ ልብል በክት እለን ለታልየ ጀራይድ ብሕተ ህዬ እንቡታት ዐለየ። ሴቲት ዮም 21 አቁስጡስ ሰነት 1997። ሌላ ዮም 10 ኦክቶበር ሰነት 1997። ጽጌና ዮም 19 ኖቨምበር 1997። መስትያት ዮም 30 ኖቨምበር 1997። ዊንታና ዮም 9 ማርስ 1998። ቅስት ደባና ዮም 24 ኖቨምበር 1998። መቃልሕ ዮም 29 ዲሰምበር 1998። ቀየ ባሕሪ ዮም 30 የናይር 1999። ዘመን ዮም 21 ፌብራይር 1999። አስመረ ሎሚ ዮም 21 ማርስ 1999። አድማስ ዮም 1 ማዮ 1999። ማዕበል ዮም 1 ዩንዮ 1999። አዳል ዮም 14 ዩልዮ 1999። ሰላም ዮም 3 ሰብተምበር 1999። ትምኒት ዮም 3 ሰብተምበር 1999። ሚሊኒዩም ዮም 6 ኦክቶበር 1999። እለን ጀራይድ እበ ቀበትለ ሐሽም ለትረአ አከይ መቅሬህ ወመትካፋል፣ ለዲበ መደትለ ዐለም እህትምሙት እቡ ለዐለት አሕዳስ፣ ዮም 11 ሰብተምበር ሰነት 2001 እት አሜሪካ ለገብአ ህጁም አሕዳስ 11 ሰብተምበር፣ ለንዛም ዐለም ኩለ እብለ አሕዳስ ሹቅልት እት ህሌት፣ እግለ ጀራይድ ረስሚ ደበአየን። ዮም 18 ሰብተምበር ህዬ፣ ዲብ ስሑር ሰሓፈት ኤረትርያ ሽንርብ ለኢትሐዬ ሐድገት። እሊ መሻክል እሊ እት ሐቴ ላሊ ወስደፍ እብ ድብአት ናይለ ጀራይድ ካስ ለአንበታ ይዐለ። እሊ ዲብ ኤረትርያ ዝማም ሕክም ጻብጥ ለሀለ ሐሽም፣ እት መደት ንዳል ለሙናድሊንመ እንዴ ኢተርፎ፣ እብ ምልክ ዐስከርየት ወሒለት ጻብጦም ዐለ። አምበል እሊመ እግለ እት ኢትዮጵያ እንዴ ገብአው ረአዮም ሸርሖ ለዐለው ሰሐፊይን ወፈናኒን ፍዳኢን እንዴ ለአከ ቃትሎም ዐለ። ሰነት 1974 እት መዲነት አስመረ ለትቀተለ እሙር ናይ መስረሕ ኬትባይ ወሰሐፊ አርአያ በላይ ዎሮት ምኖም ዐለ። መሓሪ ምስግና ወአማንኤል ኤልያስ መስመር እት አስመረ ልትቀተሎ እት ህለው፣ ተወልደ ይስሐቅ እት ድበርዋ ትቀተለ። እት ብዙሕ መዳይን ወደገጊት ኤረትርያ ረአዮም ሌጠ ሰበት ሀበው፣ ብዝሓም ቃተለው ወትቀጠፈው። ሐቆ ሕርየትመ ሰሐፊ ዐማር ሼክ እት መዲነት አስመረ እበ ተሽዐልል ገበይ ቅቱል ቱ። እት ልጁእመ ምን ገብእ እብ ሕድ ለትመስል ገበይ አዳም ረአዩ ሌጠ ሰበት ሀበ፣ ብዙሕ እቅትጣፋት ወእቅትያላት ጋብእ ቱ። ከረ ሱዳን አዳም ረአዩ ሌጠ ሀበ እንዴ ትበህለ፣ ከም እሎም ትቀጠፈው ወምክራዮም ቀዌት። እሊ ሑር እንዴ ገአከ ረአይከ እግል ኢተሀብ ለትለመደ ዓዳት፣ እት ገሌ ክፋል ምጅተመዓት ኤረትርያመ ምን ገብእ፣ ምን ተሐት እንዴ በቅላ ለመጽእ ዓዳት ወለመድ ሰበት ቱ፣ ለንዛም እግል እሊመ እንዴ ትነፈዐ እቡ፣ ደለ ተሃገ አፉሁ እግል ልልገም ቱ፣ አኪድ ቱ። እንዴ አትሌነ እንርእዩ፣ ገሌ አስማይ ናይላ ረአዮም ሌጠ እብ ለትፈናተ አግቡይ ለሸርሐው ወአረይ እቅትጣፍ ናይለ ሓክም ለሀላ ሐሽም ዲክታቶር ለገብአው መዋጥኒን ቱ። እሎም ገሌሆም ቀደም 20 ሰነት፣ ገሌሆም ሐቆ ወሰሮም ህዬ ቀደም 20 ሰነት ለትቀጠፈው ወምክራዮም ለትቀዌት ቶም። ምስል እሎም ነህድግ እቦም ለህሌነ ሰሐፊይን ወፈናኔን፣ መሻይክ፣ ካህናት ወደካትራመ ህለው። እሊ መራጅዕ እሊ፣ አስክ ወርሕ ሰብተምበር ሰነት 2021 ቱ። ከእግል ዮም፣ ክመ ሰልፍ ዛክራመ ለህሌነ፣ እብ አማንኤል አስራት መብረህቱ እግል ንህደግ ቱ። ሰሐፊይን ወፈናኔን እብ ሑዳት ዝዖታት አወላይ ክፋል። አማንኤል አስራት መብረህቱ፣ ተእሪክ ሜላዱ ዮም 26 ዩልዮ ሰነት 1971፣ ኸሪጅ ጃምዐት አስመረ እብ ሕፍዘት ማይ ወትርበት እብ አወላይ ዲግሪ። እሊ እብ ለትወቀለት ንቅጠት ለትደሐረ አማንኤል አስራት፣ ዲብ ሰነት 1989 አስክ ባህርዳር አቶብያ እንዴ ጌሰ፣ እግል ሐቴ ሰነት ዕልም ተድሪስ ደርሰ። እት ሰነት 1979 ሄኒ፣ ምስል መልህያሙ ወመዓቢቱ ገዛይ ሐጎስ፣ አማንኤል ኤልያስ ወተስፈዝጊ ዑቅበዝጊ ምን መአስሲን ወመሐርሪን ጀሪደት ዘመን ገብአ። እምበል ክቱብ ልእሉ ከትብ ለዐለ ሻዕር ወናቅድመ ዐለ። እት ሰነት 1979 አባሳኩናት ለትብል ሽዕሩ እብ ደረጀት ወጠን ጃኢዘት ናሰት ዐለት። እምበል እብ ስሜቱ ከትቡ ለዐለ እብ ስሜት ወድ ሕቱ፣ ስሜት ሙስተዓረ እንዴ ትናፈዐ ከትቡ ለዐለ አሽዓር፣ ብዕድ ፍትሓዊ ሀብታጼን ለነሽረዩ ተሕሊላት ክም ዐለ እሉ ልትአመር። እምበል እሊመ ሰሐፊ ወሻዕር አማንኤል አስራት፣ ኦሮት ምን መአስሲን ኩርሲ ቀዳም እብ ጠዓሞት ልትበሀል ለዐለ፣ ምን መአዲ ስነ ጥበብ ዐዲ ቀየሕ እስክ ኩለ ለወጠን ለበጽሕ ፍኑን ሸዐብ፣ ለዲብ ኩለ ሰንበት ንኢሽ ልትቀደም ለዐለ ወሐሬ አረብዕ ለወሰከ፣ ወዲብ ጀሪደት ዘመን ልትነሸር ለዐለ ፍኑን እግሉ ፋሐት ተቅጥየት እንዴ ለሀይብ ለአትናይት ለዐላ ቱ። ሐዞት አማንኤል እት ክቱብ ወፈን እግል ትትአመር፣ እት ሰነት 2016 ወሰነት 2020 ምን ለትፈናተ መነዘማት ጃኢዘት ህዩብ ቱ። እሊ ለምስል ስስ ሕውው ብዕዳም ወህቱ ሳብዓዮም ምን ዋልዴኑ አሰይድ አስራት መብረህቱ ወዋልዳይቱ አሰይደ አብርሃጼን ሀይሌ እት አስመረ ለትወለደ አማንኤል ወድ ሕደጋት እዴ ቤቶም እት ገብእ፣ ለበዝሐው ስነኑ እብ ሰብሩ፣ ዐቅሉ ወፋይሕ ተፍኪሩ ፈቁዱ። ሰሕፊ አማንኤል አስራት፣ ዮም 23 ሰብተምበር 2001 ሰንበት ጽብሕ ምድር፣ እብ አንፋር አምን ናይላ እት ኤረትርያ ሓክም ለሀለ ሐሽም ምን ቤቱ እንዴ ትቀጠፈ፣ እትለን 20 ሰነት ኸበር አለቡ ወረአስ። አማንኤል ልትጸበጥ እት ሀላ፣ እግል ለትወቀለ ተዕሊም አስክ ጅኑብ አፍሪቅያ እግል ሊጊስ ልዳሌ ክም ዐለ ልትአመር። ሓይሳም መተንስየት በርናምጅ መስኡል ምንቱ፣ ፊቃድ ሰሐፊይን ወፈናኔን እብ ሑድ አዝዖታት ሐንቴ ለትብል አርእስ ለአዳለ ናይ ዮም በርናምጅ መስኡል ምንቱ ዲብለ ታምም ሀላ። ሳምን ሐሪት እስክ እብ ብዕድ በርናምጅ እመጸኩም ደሐን አስምኖ። ሓይሳም መተንስያትና ናይ ዮም በርናምጅና እግል ነአትምም፣ አክባር እግል እድገም እግልኩም። እት ነዐር ስያሰት ወመሻክል እቅትሳድ ክሪት ለህሌት ሱዳን ለነብሮ ኤረትርዪን ላጅኢን፣ እበ እተ ደውለት ለሀላ መሻክል ስያሰት ወእቅትሳድ ዝያድ ትምቱማም ክም ህለው፣ እግል ሬድዮ ሰእዮብ እተ ሀበወ ሐብሬ አከደው። እትሊ ወቅት እሊ፣ ሱዳን እት ስያሰት፣ አምን ወእቅትሳድ መሻክላ ምን አምዕል እት አምዕል ዘይድ ክም ህላ እንዴ ሐበረው ለኤረትርዪን ላጅኢን፣ ዝያድ ህዬ ደሐን ላጅኢን ምነ ዐለቱ ክም ኬለመት፣ ወምስል እሊመ መናበረት እት ኩሉ ሰበት አኬት፣ ስድት መንበረት ለሓልፎ ክም ህለው ሐበረው። እብ ፍንቲት እትሊ ወቅት እሊ እት መዲነት ከርቱም ልትርኤ ለሀላ ስረቅ፣ ዘማቴ ወእቅትጣፍ እግል ላጅኢን እት መንበረቶም ተሐዲ ጋብእ እሎም ክም ህላ፣ ገሌሆም ሱዳንይን ስልጠቶም እንዴ ትነፈዐው፣ አምን ወመኻበራት ሕነ እንዴ ቤለው፣ እግላ ሓስል ለሀላ ዝሩፍ እት መንፈዐቶም ለአውዕሉ ክም ህለው ወአርወሐት ኤረትርዪን ላጅኢን እት ብቆት ክሪት ክም ህሌት ዔማታት ሬድዮ ሰእዮብ ሐበረው። እተ ሐልፋይ አምዔላት ለትጀረበ እንቅላብ ሕኩመት ወአሰሩ ለተላ እት ከርቱም ጀብረ እት ፍንጌ አንፋር ውሕደት አምን ወእርሃብይን ቶም ለትበህለው ለገብአ ዘብጥ ስላሕ፣ ከርቱም ዓመተን ወእብ ፍንቲት ጀብረ እት እኪት ሓለት ክም ህሌት ወእሊመ እግል ኖሱ እት ኤረትርዪን ላጅኢን ዐባይ መደረት ስቡብ ክም ሀላ፣ ክሱሰን እት ደዋይሕ ጀብረ እግል ብዙሕ ሰኖታት ለነብሮ ኤረትርዪን እት ሐያቶም ወመንበረቶም ዐባይ ምሽክለት ስቡብ እሎም ክም ህላ ልትአመር። ውላያት ሸርቅ ሱዳን እብ ነዐር ቀባይል ልትመሀጸ ሰበት ህለያ፣ ወእሊ ሕኩመት ሕሉል ሰበት ኢወዴት እሉ፣ ወላ መሻክል ምን ወቅት እት ወቅት እት ለአኬ ገይስ ሰበት ህላ፣ ዲብ ሸርቅ ሱዳን ለነብሮ ኤረትርዪን ዝያድ እት ርዕብ ክሩያም ክም ህለውመ ሐበረው። ሓለት ስያሰት ወመናበረት ለአፍረሀቶም ኤረትርዪን፣ ገበይ ለረክቦበ ሌጠ እበ ለሀርቦ ክም ህለው ዔማታት ሰእዮብ ሐበረው። ሓይሳም መተንሴት ክርን ሰእዮብ። ለእግል ዮም እዱልያሙ ለዐልና በርናምጅና ዲብ ልተምም ሀላ። መታብዐትኩም ወመሻረከትኩም ዲብ እንሰኤ ጅምዐት ሓሪት እንሻአላህ እብ ብዕድ በርናምጅ እግል ነምጸኩም ቱ። አስኩ ደሐን አስምኖ።